ଇ ବ୍ରିଜଟା ପୁରା ଡାଉନରେ ପାଣି ଯାଉଥିଲା। ବ୍ରିଜ ଦେଖ, ବ୍ରିଜ କେତେ ପାଖରେ ପାଣି ଯାଉଛି। ସେ ବ୍ରିଜ ଢାକି ହେଇଗଲା। ଯେନ୍ ବ୍ରିଜ ଆମେ ଗଲା ବେଲେ ଦେଖେଇଥିଲୁ, ଇ ସଟ୍, ଇ ସେମ୍ ଜିନିଷ ନାଇଁ ଥିଲା? ଏତେ ପାଣି ବଢ଼ିଗଲା ଯେ ଦେଖ, ସେ ବ୍ରିଜ ଏବେ ଲୁକି ଗଲା ନା। ସବକେ ଜୁହାର, ଜୟ ମା ମାଣିକେଶ୍ୱରୀ। ଆଜି ଉପରକେ ଆସଲି, ଦେଖିଲି ମୋର୍ ଘର୍ କାମ ଚାଲିଛେ ଇଟା, ଇଟା ଛତ୍ରେ ଅଛେ। ଦେଖି ଲଗଭଗ ଲାଷ୍ଟ ଇୟର ଦଶହରା ଟାଇମରେ ମୋର୍ ପୁରୁଣା ଘର୍ ଯେନ୍ଟା ଥିଲା, ସେଟା ଭାଙ୍ଗବା ଷ୍ଟାର୍ଟ ହେଇଥିଲା। 19 ଅକ୍ଟୋବର ନା ଏନ୍ତା ସମଥିଙ୍ଗ କାଣା ଥିଲା, ଷ୍ଟାର୍ଟ କରିଥିଲେ। ମୁଇଁ କ୍ଲିପ୍ ଏଡ୍ କରିଦେବି, ଦେଖିଦେବେ। ସେ ଟାଇମ୍ରେ ହେନ୍ତା କିଛି ପ୍ଲାନ୍ ନାଇଁ ଥି କି ଘର୍ ସାଙ୍ଗେ ସାଙ୍ଗେ ଉଠେଇକିନା ଉପରେ ବି ଉଠେଇବି ବୋଲିକିନା ଷ୍ଟାର୍ଟ କରିଦେଲି। କରୁ କରୁ ଚାଲଲା ଚାଲଲା, କଣ୍ଟିନ୍ୟୁସଲି ଚାଲିଛେ। ଗୁଟେ ବର୍ଷ ହେଇଯିବା ଗୁଟେ ଦୁଇ ଦିନ ଭିତରେ। ଜଷ୍ଟ ଘର୍ ଭାଙ୍ଗବାରୁ ଆରମ୍ଭ କରିକିନା ଘର୍ ଷ୍ଟାର୍ଟ କରବା କେତେ 10 ମାସ ହେଇଗଲା। ଡିସେମ୍ବର ମନ୍ଥରେ ଷ୍ଟାର୍ଟ କରିଥିଲି ଘର୍ କାମଟା। ଆଜି ଆସଲି, ଉପରେ ଦେଖୁଥିଲି, ଛତ୍ ଲେବୁଲ୍ ପଲେଇ ଆସିଲାନ ଉପରଟା। ତଲଟା ସବୁ ପ୍ଲାଷ୍ଟର ସରିଗଲାନ, ଦେଖେଇଦେବି କେନ୍ତା କାଣା ଅଛି। ବୋଇଲେ ଇ ଯେନ୍ ସଫର ନାଇଁ କେଁ, ଲଗଭଗ 10 ମନ୍ଥର, 10 ମନ୍ଥ, କେନ୍ତା ପଲେଇଲା ମୁଇଁ ଜାଣି ବି ନାଇଁ ପାରିଲି। ଛୋଟ ଛୋଟ ଜିନିଷ୍ ମାନେ ଧୀରେ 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 ହେଇକିନା। ଆର୍ ଆକ୍ଚୁଆଲି ନିଜର୍ ଘର୍ ବନବାର ମଜା ଦେଖବାରଟା ଅଲଗା ଏ, ଯେତେ ଯାହା ହେଲେ। ନିଜର୍ ଘର୍ ଯେତେବେଲେ ବନୁଥିବା, ପୁରୁଣା ଘର୍ ଯେତେବେଲେ ଭାଙ୍ଗିକିନା ସେ ଜାଗାରେ ବନେଇବ, ସେ ଘର୍ ଭାଙ୍ଗିକିନା ବନେଇବାର ଯେନ୍ ମଜାଟା ଅଛେ, ସେ ମଜା ଟିକେ ଅଲଗା ପ୍ରକାର ଏ। ଆଉ ଛାଡ଼ୁନ୍, ଆଜି ଯାଉଛୁ ଆମେ ବଲାଙ୍ଗୀର। ବଲାଙ୍ଗୀରରେ ଗୁଟେ ଦୁଇଟା ଛୋଟ ଛୋଟ କାମ ଅଛେ। ଟାବାଦା ଆସୁଛନ୍, ଟାବାଦା ସାଙ୍ଗେ ଯିମି। କାମ ସରିକିନା ଆସିକିନା ଦେଖମା କେନ୍ତା କାଣା ହଉଛେ ଯେ, ମୁଇଁ ତମକେ ବଲାଙ୍ଗୀରରେ ଦେଖେଇବି, ହେଲା। ହେନ୍ ଛୋଟ ଅଫିସ୍ କାମ ଗୁଟେ ଅଛେ ମୋର୍। ବଲାଙ୍ଗୀର ଗଲେ ବେଲଗାଁ ଢାବାରେ ଆଜି ଖାଇକିନା ଯିମା। ଟାବାଦାକେ କହୁଛେ ବେଲଗାଁ ଢାବାରେ ଖାଇମୁ। ବେଲଗାଁ ଢାବା ବହୁତ ଫେମସ୍ ଅଛେ। ସେନର୍ ଚିକେନ୍, ନାନ୍, ବହୁତ ଭଲ୍ ଭଲ୍ ଆଇଟମ୍ ବନେଇସନ୍। ଚିକେନ୍ ପୋଡ଼ା ବି ଭଲ୍ ଲାଗ୍ସି। ଉପରେ ଯେନ୍ କହିଥିଲି ନାଇଁ କେଁ, ଯେନ୍ ଖାଲି ଅଛେ, ସ୍ଲାବ୍ ତ ନାଇଁ ପଡ଼େ, ଗୁଟେ ମଗେଇଛେ ଏଟା, ସିଟ୍ଟା। ସିଟ୍ ସମଥିଙ୍ଗ 2000 ସମଥିଙ୍ଗ ପଡ଼ଲା, 0.5 mm। ଏଟା ପକେଇ ଦେଇଥିମା, ସିଲିଂ କରିଦେମା। ସିଲିଂ କରିଦେଲେ ଜାନି ନାହିଁ, ଭିତରେ ସବୁ ପ୍ଲାଷ୍ଟର ସରିଗଲାନ। ଏବେ ପିଓପି ହେବା, ତାପରେ ସିଲିଂ ହେବା। ଏଟା ଲିଓ ଶୁଇଛେ, ଲିଓ, ଲିଓ, ଲିଓ ନା ଦିଆ ହେଇଛେ ଏଟାକେ। ବାଏ। ମୁଇଁ ଆସୁଛି, ଯିମା ବୋଲି, ମୁଇଁ ଆସୁଛି, ହାଁ। ଦେବାଦା, କେନେ ଖାଇମା ଆଜି? ଆଜି ବେଲଗାଁ ଢାବା। ତମର ତ ଆଜି ଶୁକ୍ରବାର ପରେ, ଆଜି ଖାଇବ କି ନାଇଁ ଖାଇବ ଯେ? ନାନ୍ ଗୁଟା ସାଦା ଖାଇବି ନା ଭାଇ। ହେଁ? ଭାଗ୍ୟରେ ଲେଖନ ସେମିତି। କାଣା, କାଣା? ମୋର୍ ଭାଗ୍ୟରେ ଏକା ଲେଖା ସେଟା। ଶୁକ୍ରବାର ଦିନ ଢାବା ଯିବୁ ବୋଲେ, ଆକ୍ଚୁଆଲି କାଣା କି, ଦେବାଦା ଶୁକ୍ରବାର ଦିନ ଆଇଁଷ ନାଇଁ ଚଲେ, ନାଇଁ କେଁ? ଆରୁ ଆମେ ଠିକ୍ ସେ ଶୁକ୍ରବାର ଦିନ ଆସଲେ ଏକା ଟୁର୍ ପକେଇବି କି ଯିମା ଢାବା ଖାଇ ଯିମା। ମୋର୍ ଆକ୍ଚୁଆଲି 365 ଡେ ଚଲସି ବୋଲେ କେନ୍ ଦିନ ମୁଇଁ ନାଇଁ ମାନେ। ଆର୍ ଦେବାଦା ଏକା ତାଙ୍କର ଏକା ଗୁଟେ ଶୁକ୍ରବାର ନି ଖାଅ, କାଁ ବାର ନି ଖାଅ? ସୋମବାର। ସୋମବାର। ସେ ଦିନ ମନକେ ଏକା ଆମେ ଟୁର୍ ପକେଇବୁ ଆଉ ଚିକେନ ମଟନ ଖାଇଯିବୁ ବାହାରକେ। ତାପରେ ଦେବାଦାର ଚେହେରା ଦେଖବା ଲାୟକ ଥିସି ପୁରା। ନାଇଁ କେଁ ଦେବାଦା? ଆଜି କାଣା ଖାଇବ କହିଦେ ତାହେଲେ। ଆଜି ନାନ୍ ଆଉ ମଟର, ତୁମର ଚଣା ମସଲା। ଚଣା ମସଲା ଆଉ ନାନ୍। ଚିକେନ ପୁଡ଼ା, ଚିକେନ, ନାନ୍। ଗୋଟେ ପାର୍ସଲ ଆଣିଥିବି, ଯାହା ହେଲେ ବି। ପାର୍ସଲ ଖାଇବ କାଲି କିଲା, କାଲି ଖାଇବ। ଠିକ୍ ଅଛେ, ଚାଲ ଆଉ। କେତେ କିଲୋମିଟର ହଉଛେ ହୋ ବଲାଙ୍ଗୀର? କେତେ କିଲୋମିଟର ହଉଛେ ଆମର ଏନୁ? 110। ହେଁ? 110। ଭବାନୀପାଟଣାରୁ ବଲାଙ୍ଗୀର 110 କିଲୋମିଟର। 110। ଆଉ ଏଟା? 2 ଘଣ୍ଟା। ହେଁ? 2 ଘଣ୍ଟା। 2 ଘଣ୍ଟା। ବର୍ତ୍ତମାନ ଏବେ ଆମେ ଆସିଯାଇଛୁ କେନ୍ ପାଖକେ? ଟୋଲ୍, କେସିଙ୍ଗାର ଆଗକୁ ଯେନ୍ ଟୋଲ୍ ଅଛି, ଟୋଲ୍ ଗେଟ୍ଟା। ଇଟା କେସିଂ ଆଗର ଯେନ୍ ଅମାଟର ଟୋଲ୍ ଗେଟ୍, ଅମାଟ କହେସନ୍ ତ ଇ ଜାଗାକେ, ଅମାଟର ଟୋଲ୍ ଗେଟ୍ ଇଟା। ଇଟା ଏବେ ବେଲଗାଁ ବ୍ରିଜ୍ ପାଖାପାଖି ପହଞ୍ଚିଲୁ। ପାଣି କେତେ ଯାଉଛେ ଦେଖନ୍। ସେ ଇ ବ୍ରିଜଟା ପୁରା ଡାଉନରେ ପାଣି ଯାଉଥିଲା। ବ୍ରିଜ ଦେଖ, ବ୍ରିଜ କେତେ ପାଖରେ ପାଣି ଯାଉଛି। ଏଟା ବ୍ରିଜ ଗୁଟେ ପୁରୁଣା ବ୍ରିଜ, ଭାଙ୍ଗି ଯାଇଛେ ଅଧାରେ। ବଢୁଛେ। ଏବେ ଜଷ୍ଟ ବଢୁଛେ ପାଣିଟା। ପାଣି କାଣା ହଉଛେ? କେନ୍ତା? କେତେ ଜବେଡ଼ ନି ହଉଛେ? ହଁ। ପାଣି ବଢିଥିଲେ ଏଇଟା ଜବେଡ଼ ମାନକେ ଆନି କରି। ବୋଇଲେ ଜବଡ଼ା ମାନକେ। ଯେନ୍ ମଇଲା ବାଇ ଦିଶୁଛେ, ଯେନ୍ ଘାସ ଟାଇପର ଦିଶୁଛେ ପାଣି ଭିତରେ, ସେଟା ସବୁ କାଣା ବୋଲଛ ତମର ଭାଷାରେ? ଏଟା ପାଣି ବଢଲା ବୋଇଲେ ତରା ତରାନୁ ସବୁ ମଇଲାକେ ଘିଚିକିନା ଭାଗି ଯାଉଛେ ନଦୀ ତାର ଭିତରକେ। ହଁ। ଟେମାଦା। ଏଟା ସେ ଟେମାଦା, ଇଣ୍ଟ୍ରୋ କରିଦିଅ, ତମର ନା କାଇଁ ନା କହିଦିଅ। ମୋର୍ ନା ଟେମାକର ପଟେଲ। ଯିବା, ବାହାରିବା। ମସ୍ତ ମସ୍ତ। ଆଜିର ମୌସମ ପୁରା ମସ୍ତ ଅଛେ ନାଇଁ କେଟା କଥା? ବର୍ଷା ମସ୍ତ। ଗାଡ଼ି ଚଲେଇବାକୁ ଭଲ ଲାଗୁଛି କେ? ହେ? ବଲାଙ୍ଗୀର ପହଞ୍ଚି ଯିବୁ, ପାଖାପାଖି ହେଇ ଆସିଲୁ ନା? ଇ ପାଗରେ ବୁଲବାର ଗୋଟେ ଅଲଗା ମଜା ନାଇଁ କି? ଚା ଟିକେ ପିଇଯିବ କେନ୍ ଗୋଟେ ଏନ୍ତା ପାଗରେ ନାଇଁ କି? କେଟା କଥା? ଚା ପିମା ବାଟେ। ରାସ୍ତାରେ ଚା ପିଇକିନା ଯିମା। ବଲାଙ୍ଗୀରରେ ପିମା, ବଲାଙ୍ଗୀର। କେତେ ଦୂର ହେଲାନ? ବଲାଙ୍ଗୀର ହେଲା 10 କିଲୋମିଟର। ଠିକ୍ ଅଛେ, ବଲାଙ୍ଗୀର ପହଞ୍ଚିକିନା ଚା ପିଇମୁ, ତାପରେ ଯିମୁ। ଇ ଚା ଦୁକାନ ନା ହେଲା ଚାୟ ପାର୍କ। ଜିଲ୍ଲା ପରିଷଦ ଅଫିସ କି ଜିଲ୍ଲା ପରିଷଦ କାଁ ଅଫିସ ପାଖେ? ବିଜୁ ପଟ୍ଟନାୟକ ଶିଶୁ ବାଟିକା ଉଦ୍ୟମ ପାଖେ ଅଛେ ଏଇଟା, ନାଇଁ କି? ଚାୟ ପାର୍କ ଦୁକାନ ନା ମସ୍ତ ପୁରା, ବହୁତ ଭିଡ଼ ରହେସି ଆଉ ଚା ସବୁ ଭଲ୍ ବନେସି। ବିଜୁ ପଟ୍ଟନାୟକ ଶିଶୁ ଉଦ୍ୟୋଗ ବଲାଙ୍ଗୀର ପାଖରେ ଏଇଟା ଅଛି। ଟେଷ୍ଟ କର। କେନ୍ତା ଲାଗୁଛି? ଭଲ୍ ଅଛି? ହେଁ? ଭଲ୍ ଅଛି କଫି ବହୁତ। ଏବେ ଆମେ ଯାଉଛୁ ଓମ୍ ମିକ୍ସଚର ପାଖକେ, ନାଇଁ କି? ଓମ୍ କାଣା ମିକ୍ସଚର କିଣବ? ଓମ୍ ମିକ୍ସଚର, ବଲାଙ୍ଗୀର ଓମ୍ ମିକ୍ସଚର ନା ବହୁତ ଅଛେ। ଭଲ୍ ମିକ୍ସଚର ମିଲସି ବୋଲି କହୁଛନ୍, ସେନେ ଯାଉଛୁ ମିକ୍ସଚର ଆନି। ଚାଲ, ଚାଲ, ଚାଲ। ଏ, ଟମାଦା। ହଁ। କେ ଯାଉଛ ଚାଲି ଚାଲି? ମିକ୍ସଚର ଦୁକାନ। ଖୁଜି ବୁଲୁଛ କେ? ହଁ। ମିକ୍ସଚର ଦୁକାନ ନା? ଓମ୍ ମିକ୍ସଚର ଦୁକାନ। ନାଇଁ ପାଇବା। ଏଇଟା ବଲାଙ୍ଗୀର ଡେଲି ମାର୍କେଟ ଭିତରେ ଅଛୁ। ଦେଖନ୍ ଡେଲି। ମିକ୍ସଚର ଦୁକାନ। ଏଇଟା ହଉଛି। 1 କିଲୋ। ଟିକେ ରାଗ ରଖବ ଭାଇ। ନାଇଁ, ନାଇଁ, ରାଗ ନାଇଁ, ବିନା ରାଗ। ମୋ କାଜେ ମୁଁ କରୁଛେ ରାଗ। ଟିକେ ତିଖା, ହେଁ? ହଁ, ମିଶେଇ ଦିଅ। ରାଗ ରଖ। ବନେଇ ମାଗୁଛେ 1 କିଲୋ ରାଗ ବାଲା। ବିନା ରାଗର 2 କିଲୋ ଦେବ। ଦେଇଦେବ। ତୁମର ରାଗ, ବିନା ରାଗ। ଖାଇବୁ, ଖାଇବୁ। ଚାଲଲେ ମିକ୍ସଚର ଧରିକିନା ଏଇଟା ମହାଜନ। ନାଇଁ ମହାଜନ? ହେଁ? ହଁ। ଆଜ୍ ଜୋର ଖାଇବ କେ? ଖାଉଛି ପିଆଜ। ନିଅନ୍ତୁ ମ୍ୟାଡ଼ାମ୍। ଦେବତା ସାଦା ସାଦା। ହଉ, ଷ୍ଟାର୍ଟ କର ଆଉ। ଲଞ୍ଚ କରିକିନା ଫିରଲୁ ଏଟା ବେଲଗାଁ ସେ ଢାବା, ସେ ବ୍ରିଜ୍ ଏକା। ଜଷ୍ଟ ବଲାଙ୍ଗୀର ଫିରିଲା ବେଲେ ଏକା ଆମେ ନେକେ ହେବାଟା। ପୁରା ପାଣି ପୁରା। ଦେଖ, ସେ ବ୍ରିଜ୍ ଢାକି ହେଇଗଲା। ଯେନ୍ ବ୍ରିଜ୍ ଆମେ ଗଲା ବେଲେ ଦେଖେଇଥିଲୁ, ଇ ସର୍ଟ, ଇ ସେମ୍ ଜିନିଷ୍ ନାଇଁ ଥିଲା? ଏତେ ପାଣି ବଢ଼ିଗଲା ଯେ ଦେଖ, ସେ ବ୍ରିଜ୍ ଏବେ ଲୁକି ଗଲା ନା, ବ୍ରିଜ୍ ଉପରେ ପାଣି ଚାଲଲା, ନାଇଁ କି? ଏଇଟା ସେଟା ବାଧା, ଏ ପାଖରେ ସେ ପଡ଼ି ରହିଥିଲେ। ଦେଖ, କେତେ ପାଣି ପଡ଼ିଲା? ପୁରା ଫୁଲ୍, 5 ଫୁଟ। ହେଁ? 5 ଫୁଟ ପାଣି ବଢ଼ିଛି। 5 ଫୁଟ ପାଣି ବଢ଼ିଗଲା। ଆଉ ବଢ଼ବା ଏଇଟା। ଖାନା କେନ୍ତା ଥିଲା ତମରଟା? ମୁଁ ସାଧା। ଆଉ ଧରିଛି ଗୋଟେ ପାର୍ସଲ। କାଣା ପାର୍ସଲ? ଚିକେନ ପୋଡ଼ା। କାଣା? ପାନ ଖାଇ ଆଇଲୁ। କେନେ କି? ଏଇଟା ହେଲା କସୁରପଡ଼ା। କସୁରପଡ଼ା। ଆଜି ଭାଉଜକେ କହିଦେବି ହେଲା। ମକେ ଯାଇଛି ସେ ପାନ ଖାଇବା। ହେ? ପାନ ଖାଇବା। କାଁ କାଁ? କଣ ପାନ ଖାଉଛ ଆଜ୍ଞା? ତୁମର ଟୁଣୁ ଟୁଣା ଧରୁ ନାହିଁ, ତୁମର ପାଟିରେ ଭର୍ତ୍ତି ହେଇଗଲା ନା ପାନ।